ବାମେ କରକେ। ଝୁରେ ଜଗତରେ, ଝୁରେ ଜଗତ। ଆରେ ତାର ଲାଗି ଅଛି ଆମର ହୋ ମାନ ମହତ। ଏକ୍ଚୁଆଲି ପିଲା, କେନ୍ତା? ଆଘ କେନ୍ତା କରୁଥିଲେ ଜାନିଛୁ? ହଁ। କେନେ ବସମି ବୋଇଲେ ବସି ନାଇଁ ପାରୁ, କେନେ ଠିଆ ହେମି ବୋଇଲେ ଠିଆ ନାଇଁ ହେଇପାରୁ, କେନେ ପାଠ ପଢ଼ମି ବୋଇଲେ ପଢ଼ି ନାଇଁ ପାରୁ। ଏଡ଼େ ଗୁଲଗୁଲା ହେଇକିରି ଥିନୁ ଆମର ଇ ଛୋଟକା ଯେ ମହାନ ମୁସ୍କିଲ ବାବୁ। ଅମ୍ବେଦକର ଲାଗି ବୋଲି ଆମେ ଟିକେ ଆଜି ଠିଆ ହେଇପାରିଛୁ। ସେଥିର୍ ଲାଗି। ହଁ। ଆରେ ବାବା ସାହେବ ଆମ୍ବେଦକରକେ, ବାବା ସାହେବ ଆମ୍ବେଦକରକେ। ଝୁରେ ଜଗତରେ, ଝୁରେ ଜଗତ। ଏ ତାଙ୍କର ଲାଗି ଅଛି ଆମର ମାନ ମହତ। ତାର ଲାଗି ଅଛି ଆମର ମାନ ମହତ। ସଖା, ତ ଡକ୍ଟର ଆମ୍ବେଦକର କାଁ ବୋଲି ଲେଖିଛନ୍? କାଁ ବୋଇଲେ? ଆରେ ଲେଖି ଗଲେ ସମ୍ବିଧାନ ହୋ। କହି ଗଲେ କାନେ କାନେ ରେ, କହି ଗଲେ କାନେ କାନେ। ଲେଖି ଗଲେ ସମ୍ବିଧାନ ହୋ। କହି ଗଲେ କାନେ କାନେ ଗା, କହି ଗଲେ କାନେ କାନେ। ତାଙ୍କରି ଆଇନେ ଚଲେ, ତାଙ୍କରି ଆଇନେ ଚଲେ ସାରା ଭାରତରେ, ସାରା ଭାରତ। ଇ ବାବା ସାହେବ ଆମ୍ବେଦକରକେ ରେ ଝୁରେ ଜଗତ। ବାବା ସାହେବ ଆମ୍ବେଦକରକେ ଝୁରେ ଜଗତ। ସଖା। ହଁ। ତ। ହଁ ରେ ବା। ମା ମାନେ ଆସିଛନ୍। ଏ, ଆମର ମା ଚାଲ ଛିଡ଼େଇ ଦେଲା। ଏ, ତାର ଆଙ୍ଠି ଲାଗିଗଲା। ସଖା, ମା ମାନେ କହୁଥିଲେ, ଡକ୍ଟର ଆମ୍ବେଦକରର ଗୀତ ଗାଇଲ ଯେ ଆମର ରକ୍ତ ବି ଚଲ କଲା ବୋଲି। ସେ ମା ମାନଙ୍କୁ, ହଁ। ସେ ମହିମା ଗୋସାଇଁ, ସେ ଭୀମ ଭୋଇ ସନ୍ତ କବି ଘଣ୍ଟ ଘୋଡ଼ାଇ ରଖନ୍ତୁ ବୋଲାନ୍ ଦେଖବାର। ହରି ବୋଲ। ତାଙ୍କର ଚଳା ପଥରେ କୁସୁମ ବର୍ଷା ହଉ ବୋଲାନ୍ ଦେଖବାର। ହରି ବୋଲ। ସେ ମା ମାଉସୀ ମାନଙ୍କର ଲାଖ କାଞ୍ଚ ବଜ୍ର ହେଇଥାଉ ବୋଲାନ୍ ଦେଖବାର। ହରି ବୋଲ। ସଖା, ତ କାଁ ବୋଲି କରି ଲେଖିଥିଲେ? କାଁ ବୋଲେ? ଆର୍ ଧନ୍ୟ ତାଙ୍କର ପ୍ରାଣକର୍ତ୍ତା ହୋ। ଧନ୍ୟ ତାଙ୍କର ପିତା ମାତା ହୋ, ଧନ୍ୟ ତାଙ୍କର ପିତା ମାତା। ଧନ୍ୟ ତାଙ୍କର ପିତା ମାତା ହୋ। ଧନ୍ୟ ତାଙ୍କର ପ୍ରାଣକର୍ତ୍ତା ଗୋ, ଧନ୍ୟ ତାଙ୍କର ପ୍ରାଣକର୍ତ୍ତା। ତାଙ୍କରି ଆଇନେ ଚଲେ, ତାଙ୍କରି ଆଇନେ ଚଲେ ସାରା ଭାରତରେ, ସାରା ଭାରତ। ଏ ବାବା ସାହେବ ଆମ୍ବେଦକରକେ ଝୁରେ ଜଗତ। ବାବା ସାହେବ ଆମ୍ବେଦକରକେ ହୋ ଝୁରେ ଜଗତ। କରିଛନ୍। ସାରା ରେ ବୁଆ ହେଟା। ତ ଭୀମ ଭୋଇ ସନ୍ତ କବି ଜନି ଜନ୍ମ ନେଇ କରି ପଦ୍ମପୁଷ୍ପରେ କାହିଁକି ଜନ୍ମ ହେଇଥିଲେ? ସଖା, ତ କେନ୍ତା ହେଇଛେ? ବାବୁରେ ଧନେଶ୍ୱର ବୋଲି ଆଜ୍ଞା, ଆରେ କଇ ଯେ ଜନ। ସଖା, ଆରେ ତାଙ୍କର ପତ୍ନୀ ସତ୍ୟବତୀ ଆଜ୍ଞା କନ୍ଧ କୂଳେ ଜନ୍ମ। ତାର ପତ୍ନୀ ସତ୍ୟବତୀ ରେ ବାବୁ କନ୍ଧ କୂଳେ ଜନ୍ମ। ସଖା, ତ ଇ ପ୍ରଶ୍ନର ଆନ୍ସର ଦେମା। ଆର୍ ତାପରେ ଆଜ୍ଞାକର କଥା କହିଦେମା। ହଏ, ସେ ଆର ଯେ କୁନ୍ତୀଙ୍କର ଦିଅର, ହଏ। ଭୀମଙ୍କର ଶଳା, ହଁ। ଅର୍ଜୁନ ଶ୍ୱଶୁର କୁନ୍ତୀ ମଉଳା। ଏ ବୁଆ। ଅଡ଼କାଠିଆ ଲାଗୁଛେ ମତେ ଯେ ଭିଡ଼ି ଧରୁଛେ ପିଲା। ହଏ। ତତେ ସବୁ ହେନ୍ତା ଲାଗ୍ବା ସକାଲ ପୁଆ ଆଜି। ହଁ? ଏମାନେ ଆର୍ ଛାଡ଼ବେ ବୁଲଛେ, ସକାଲ ପୁଆ ଗୁଟେ ଗୁଟେ ଦେବେ କହି ତେଲ ଯାଉଥିମା। ବୁଆ ଗୋ। ଯାହା କହେମା, କହେମା ଆର୍ ଛାଡ଼ିଦେମା ଆର୍ ପଲାମା। ସଖା, ତ ସତ୍ୟବତୀ ଆର୍ ଧନେଶ୍ୱର ଇମାନଙ୍କର ଗୃହରେ ପୁଅ ଝିଅ ନାହିଁ। ଆଚ୍ଛା। ତ ସତ୍ୟବତୀ ବାଞ୍ଝେନଟା। ଏ ବୁଆ ହୋ। ଆର୍ ଧନେଶ୍ୱର ବନ୍ଧ୍ୟାଟା। ହଁ। ଯେ ଧନେଶ୍ୱର କେନ୍ତା କଲେ? କେନ୍ତା କଲେ? ଆରେ ହରିବଂଶ ପୁରାଣକୁ ସବୁ ଦିନ ଯାଏ ଶୁଣି। ଆର୍ ପୁତ୍ର ଦିଅ ବୋଲି ପ୍ରଭୁକୁ କରୁଛେ ଦଇନି। ତ ଭୀମ ଭୋଇ ଜୀବନୀରେ, ହଁ। ଭୀମ ଭୋଇ ସନ୍ତ କବି ଭାଗ୍ୟବତୀ ଗର୍ଭରେ ଜନ୍ମ ହେଇଛନ୍। ବାସ୍। ଧନେଶଙ୍କର ସର ତାଙ୍କର ପିତା। ହଁ। ତ ତାଙ୍କର ଗ୍ରାମ କାଙ୍କଡ଼ପଡ଼ା। କାଁଟା? କାଙ୍କଡ଼ପଡ଼ାରେ ସେମାନେ ଜନ୍ମ ଗ୍ରହଣ କରିଛନ୍। କାଙ୍କଡ଼ପଡ଼ା। ତ ତାଙ୍କର ଜନ୍ମସ୍ଥାନ କାଙ୍କଡ଼ପଡ଼ା। ହଁ, ହଁ। ସେ କନ୍ଧକୂଳେ ଜନ୍ମ। ଆଚ୍ଛା। ସଖା, ତ ଇଟା ଭୀମ ଭୋଇ ଭାଗ୍ୟବତୀ ଗର୍ଭରେ ଜନ୍ମ ନେଇକରି ଅଲଗା ଜନ୍ମ, ପଦ୍ମପୁଷ୍ପର ଜନ୍ମ କହ ବୋଲଛନ୍। ଯେତେବେଲେ ବନ୍ଧ୍ୟାଟା ଥେ ଧନେଶ୍ୱର, ଦିନେ ମୃଗୟାକେ ଧନେଶ୍ୱର ଯାଇନ ଯେ ଥିଲା। ଆଜ୍ଞା କୌଣସି ମୃଗ ବନରେ ଶିକାର ନେଇ ପାଇଲା। ସଖା, ଯେତେବେଲେ ଧନେଶ୍ୱର ମୃଗୟାକେ ଯାଇଛେ, କୌଣସି ଶିକାର ନାଇଁ ପାଇଲା। ଆଚ୍ଛା। ଆର୍ ସେ ନିରାଶରେ ଆସିକରି ଗୁଟେ ବୃକ୍ଷ ତଲେ ବିଶ୍ରାମ କରିଛେ। ହଁ, ହଁ। ଯେ ଟାଇମ କେତେଟା ହେଇଛେ? ହେଇଛେ? ବାବୁରେ, ମଧ୍ୟାହ୍ନ ସମୟ ସେହିରେ ସୂର୍ଯ୍ୟ ମୁଣ୍ଡରେ ରହିଛି। ଆର୍ ଧନେଶ୍ୱର ସେଇ କାଳେ ଚିନ୍ତା ଯେ କରୁଛି। ତ ଧନେଶ୍ୱର ଚିନ୍ତାରେ ପଡ଼ିଗଲା ଯେ ମୁଇଁ କୌଣସି ଶିକାର କିମ୍ବା ମୃଗଟେ ବି ନି ପାଇନି। ହଁ। ଯେ ମୁଇଁ କେନ୍ତା କରି ଘରକେ ଫିରମି? ହଁ, ହଁ। ଆର୍ ଘରକେ ଯାଇଥିଲେ ସିନା ଆମେ ଆହାର କରିଥିତୁ। ହଁ, ହଁ। ଆମର୍ ଘରେ ତ କୁଦୋ ମଲଖା ବି କିଛି ଚାଉଲ ମୁଠେ ବି ନାଇନ। ମୁଠେ ବି ନାଇନ। ତ ଆମେ ପତ୍ନୀ ପତ୍ନୀ କେନ୍ତା କରି ଚଲମୁ? ଚଲମୁ। ବୋଲିକରି ଚିନ୍ତା କରୁଛେ। ବେଶ। ଯେତେବେଲେ ଚିନ୍ତା କରୁଛେ, ହଁ। ଆରେ ସେ ବୃକ୍ଷରେ ଶୁଆ ଶାରୀ, ଆରେ ସେ ବୃକ୍ଷରେ ଶୁଆ ଶାରୀ, ଆର୍ ଦୁଇଟି ଥିଲେ ରେ, ଦୁଇଟି ଥିଲେ। ଆର୍ ଧନେଶ୍ୱରକୁ ଦେଖିଲ ଆର୍ କଥାବାର୍ତ୍ତା ହେଲେ। ଆର୍ ଧନେଶ୍ୱରକୁ ଦେଖିଲ କଥାବାର୍ତ୍ତା ହେଲେ। ଶୁଆ ଶାରୀ ରାବ ଦଉଛନ୍ ଉପରେ। କାଁ ବୋଲଛ? ଧନେଶ୍ୱର ଦେଖିଦେଲା, ହଁ, ଯେ ଉପରେ ଦୁଇଟା ଶୁଆର ଶାରୀ ଅଛନ୍। ହଁ, ହଁ। ସେ ଧନେଶ୍ୱର କେନ୍ତା କଲା? କେନ୍ତା କଲା? ଆରେ ମାରିବି ବୋଲିଣ ତାକୁ, ଆର୍ ଜୋକିଲା ଶର ରେ ଜୋକିଲା ଶର। ଆର୍ ଶୁଆ ବୋଲେ ରହ ରହ ଆରେ ପାମର, ଆର୍ ଶୁଆ ବୋଲେ ରହ ରହ। ଆର୍ ଶୁଆ ର ବଏଲା ଗଛ୍ ଉପରୁ। ତୁଇ ଆମକେ ମାରବୁ? ତୋରେ ଗୁଟେ କଥାଟେ କହି ଦଉଛେଁ ବଏଲି। ବାସ୍। କାଁ ବୋଲିକରି କହୁଛନ୍ ଶୁଆ ଶାରୀ? କାଁ ବୋଲି ରେ ବୁଆ? ଆରେ ଚାଲି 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 ଯିବୁ ବାବୁ। ତୁଇ ଅଧା ବାଟରେ, ତୁଇ ଅଧା ବାଟ। ପଦ୍ମ ପୁଖରୀକେ ଯିବୁ ରେ, ପଦ୍ମ ପୁଖରୀକେ ଯିବୁ ରେ, ଶୁଣ ମୋର୍ ପଟ। ପଦ୍ମ ପୁଖରୀକେ ଯିବୁ ରେ କରିଆ କଟ। ତୁଇ ଚାଲି ଚାଲି ଗୁଟେ ପଦ୍ମ ପୁଷ୍ପରୀକେ ଯା। ହଁ। ତୁଇ ଗୁଟେ ପଦାର୍ଥଟେ ପାଇବୁ ବଏଲେ। ବାସ୍। ତ ଧନେଶଙ୍କର ତାକର କଥା ଶୁଣିକରି ଯେତେବେଲେ ଚାଲି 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 ଯାଉଛେ, ହଁ, ହଁ। ତ ଗୁଟେ ପୁଷ୍କରିଣୀ ତୀର୍ଥ, ଗୁଟେ ପୁଷ୍କରିଣୀଟେ ଭେଟି ପାଇଲା। ଆଚ୍ଛା। ସେ ପୁଷ୍କରିଣୀକେ ଯେତେବେଲେ ପହଞ୍ଚି ପଡ଼ିଛେ, ହଁ, ହଁ। ସଖା, ଗୁଟେ କଥା ହସା ଲାଗ୍ସି। କାଣା ହୋ? ଆମର ଡରୁଆ ମାନକର କଥା। କାଣା ରେ ବୁଆ, କହ ତ ଟିକେ, ମୁଇଁ ଖୁଲଖୁଲାମି। ତ ରାଧା, ଇ ରାଧା ଭୀମ ଭୋଇ ସନ୍ତ କବି ହେଇକରି ଜନ୍ମ ହେଇଛେ। ଇ ବୁଆ। ଇ କୃଷ୍ଣର ସାଙ୍ଗେ ନାଚଲା ରାଧା ବଲସନ୍। ହେ ଭଗବାନ। ଆମର ଡରୁଆ ମାନେ କହେସୁଁ ଯେ ହସା ଲାଗ୍ସି। ହଏ। କିନ୍ତୁ ପ୍ରକୃତରେ ଭୀମ ଭୋଇ ସନ୍ତ କବି କିଏ? କିଏ? ବାବୁରେ ମହାନିତ୍ୟରୁ ଆସିଛନ୍ ଆଜ୍ଞା ଆଦି ମାତା ନାରୀ। ସଖା, ତ ମହାନିତ୍ୟରୁ ଆଦି ମାତା ଆସିଛନ୍। ଏ ବୁଆ। ଯେତେବେଲେ ଧନେଶ୍ୱର ପଦ୍ମ ପୁଷ୍ପରୀକେ ପହଞ୍ଚି ପଡ଼ିଛେ, ହଁ, ହଁ। ଆଦି ମାତାକେ, ଯେନ୍ଟା କି ନିତ୍ୟ ରାଧା, ହଁ, ହଁ। ସେ ଆଦି ମାତାକେ ଅନାଦି ପିତା କହେଲେ ଗୋ ଆଦି ମାତା। ଆରେ ପୁତ୍ର ପୁତ୍ର ବୋଲିକରି ଧନେଶ୍ୱର ବବାଲି ଛାଡୁଛେ। ଆର୍ ତୁମେ ବିନ୍ଦୁ ସ୍ୱରୂପରେ ଯ, ଆର୍ ଗୁଟେ କୀଟର ବୋଲେ ଗୁଟେ ପୁତ୍ର ଜନ୍ମ ହେବ। ସଖା ବାବୁରେ ସେହି ଆଦି ମାତା ବିନ୍ଦୁ ସ୍ୱରୂପେ ଆସିଲେ। ଆରେ ସୌନ୍ଦର୍ଯ୍ୟ ପୁତ୍ରଟେ ହୋଇ ପଦ୍ମ ପୁଷ୍ପରେ ରହିଲେ। ସଖା, ଆରେ ସେଥିର୍ ଲାଗି ବୋଲି ଆଜ୍ଞା ଲେଖିଲେ ଯେ ଗ୍ରନ୍ଥ। ଆଦି ମାତା ରାଧା ରୂପେ ହୋଇଛନ୍ତି ଜାତ। ଇଟା କେନ୍ ବହିର କଥା? କେନ୍ ବହିଟା? ଆଜ୍ଞା, ଅବିଶ୍ୱାସ ଥିଲେ ଦେଖ ଅଲେଖ ପୁରାଣ। ସଖା, ତ ଅଲେଖ ପୁରାଣ କିଏ ଲେଖିଛେ? କିଏ? ଆଜ୍ଞା, ନାଗପାଲର ଲେଖା ଇଟା, ଇ ଚାଣ୍ଡାଲର ରଚନ। ଇ ନାଗପାଲର ଲେଖା ଆଜ୍ଞା, ଇ ଚାଣ୍ଡାଲର ରଚନ। ସେ ମହାନିତ୍ୟରୁ ଯେତେବେଳେ ଆଦି ମାତା ବିନ୍ଦୁ ସ୍ୱରୂପରେ ଗୁଟେ ପୁତ୍ରଟେ ହେଇକରି ଜନ୍ମ ହେଇଛନ୍, ହଁ, ହଁ। ସେ ସମୟରେ ସେ ଧନେଶ୍ୱର ତାହାକେ ଧରିକିରି ଆସଲା। ଆଚ୍ଛା। ଆନନ୍ଦରେ ଯେତେବେଳେ ପାଳନ କରିଛନ୍, ଧନେଶ୍ୱର ଆର୍ ସତ୍ୟବତୀଙ୍କର ମରଣ ହେଇଗଲା। ହେ ଭଗବାନ। ସେ ଭୁକେ ଶୋଷେ ମରିଗଲେ। ତ କାହାର ବାରି ତାତି ଖଟି କରି ସେ ଗାଏ ଚରେଇ କରି ଯେତେବେଲେ ଭୀମ ଭୋଇ ସନ୍ତ କବି ଚଲୁଛେ, ଦିନେ କେନ୍ତା ହେଇଛେ? ଆରେ ସାତେ ଘାଟର ଚୁଆରେ ବାବୁ ପଡ଼ି ଭୀମ ଭୋଇ। ଆରେ ମହିମାକେ ଡାକୁଅଛେ କାନ୍ଦି କଇଁ କଇଁ। ଦିନେ ସାତେ ହାତର ଚୁଆଁରେ ପଡ଼ିଛେ। କେନ୍ଠାନେ ପଡ଼ିଛେ? ତ ଅନ୍ଧାରୀ ଗ୍ରାମରେ ପଡ଼ିଯାଇଛେ। ଯେତେବେଲେ ଗାଏ ଚରେଇ ଯାଇଛେ, ସାତେ ହାତର ଚୁଆଁରେ ପଡ଼ିଯାଇଛେ। ସଖା, ଦିନେ ସାତେ ହାତର ଚୁଆଁରେ ଯେ ପଡ଼ି ଭୀମ ଭୋଇ। ଆରେ ପ୍ରଭୁକେ ସେ ଡାକୁଅଛେ କାନ୍ଦି କଇଁ କଇଁ। ଆଜ୍ଞା, ଡକ୍ଟର ଆମ୍ବେଦକର କହିଥିଲେ। ନାଇଁ, ହୀରାକୁଦ ଡ୍ୟାମ୍ ହେବା ବୋଲି କିଏ କହିଥିଲେ ବୋଲିଥିଲେ, ଡକ୍ଟର ଆମ୍ବେଦକର ଲେଖି ଦେଇଥିଲେ ସମ୍ବିଧାନରେ। ସେଥିଲାଗି ହୀରାକୁଦ ଡ୍ୟାମ୍ ହେଲା ଆଜ୍ଞା। ନା ହୋ। ବାବୁ, ମୋର୍ ଝାଲ ତ ଖଲୋ ଖଲୋ ବାହାରୁଛେ ରେ। ଆର୍ ଟିକେ ଗଲେ ଇଥର ଭାରତ ଆର୍ ପାକିସ୍ତାନ ଯୁଦ୍ଧରେ କାଁ ଅସ୍ତ୍ର କିଏ ମାରିଥିଲେ ବୋଲବେ କାଁ ବୋଲଛେ। ମତେ ବି ହେନ୍ତା ଲାଗୁଛେ। ହଉ ଯେ। ସଖା, ଯେତେବେଲେ ସାତେ ହାତର ଚୁଆଁରେ ଭୀମ ଭୋଇ ସନ୍ତ କବି ପଡ଼ିଛେ, ଆର୍ ପ୍ରଭୁକେ ଡାକୁଛେ। ହଁ। ସେ ସମୟରେ ମହିମା ଗୋସାଇଁ କେନେ ଥିଲେ? କେନେ? ସଖା, ଆରେ କପିଳ ସେ ଥିଲେ ପ୍ରଭୁ ଅନାଦି ପୁରୁଷ। ଆରେ ନିଶ୍ଚୟ ଉଦ୍ଧାରି ବୋଇଲେ ମନରେ ବିଶ୍ୱାସ। ଆରେ ଉଦ୍ଧାରିବି ବୋଇଲେ ଯେ ପ୍ରଭୁ ପୀତବାସ। ସଖା, ଯେତେବେଲେ ସାତେ ହାତର ଚୁଆଁରେ ଭୀମ ଭୋଇ ସନ୍ତ କବି ପଡ଼ି ଯାଇଛନ୍, ହଁ, ହଁ। ତ ମହିମା ଗୋସାଇଁ ସେ ସମୟରେ କପିଳାସରେ ଥିଲେ। ହଁ, ହଁ। ତ ଭୀମ ଭୋଇର ଆର୍ତ୍ତ ବେଦନା ସହି ନି ପାରଲେ। ଆଚ୍ଛା। ଆର୍ ଆସିକରି ଯେତେବେଲେ ପାଦ ବଢ଼େଇ ଦେଇଛନ୍, ହଁ। ତେଣୁକରି ଭୀମ ଭୋଇ ସେ ପାଦକେ ଧରିକରି କାଁ ବୋଲିକରି ଡାକିଛନ୍? କାଁ ବୋଲି ରେ ବୁଆ? ତ ସର୍ବପ୍ରଥମରେ ବନ୍ଦନା ପାଦ ପଦ୍ମକୁ, ଧ୍ୟାୟି ଅରୂପାନନ୍ଦକୁ ଆର୍ ଧ୍ୟାୟି ସ୍ୱାମୀ ପୟରକୁ। ହେ ବୁଆ ହୋ, ଓ ଭଗବାନ। ସର୍ବପ୍ରଥମରେ ଲେଖିଛନ୍। ବେଶ। ଆର୍ ତାପରେ ବିଭିନ୍ନ ପ୍ରକାର ଭଜନ ମାନେ ଲେଖିଛନ୍। ଆଚ୍ଛା। ଆର୍ ଯେନ୍ ଭଜନ ଲେଖିଛନ୍, ହଁ। ସେ ଭଜନରେ କାଁ ବୋଲିକରି ଲେଖିଛନ୍ ଜାନିଛୁ? ମୁଇଁ ନାଇଁ ଜାନି ରେ ବୁଆ। ଏ ବାବୁ, କଲି ଯୁଗର ରୀତି ରେ, ଶୁନ ପୁରାଣର ରୀତି। ଏ ବାବୁ, କଲି ଯୁଗର ରୀତି ରେ, ଶୁନ ପୁରାଣର ଗତି। କାଁ ବୋଲିକରି ଭୀମ ଭୋଇ ଲେଖିଛନ୍? ଆରେ ବାପର ସଙ୍ଗେ ଝିଅ ରେ, ମାର ସଙ୍ଗେ ପୁଅ। ତ କଲି ଯୁଗେ ବାପ ଝିର ସମ୍ପର୍କ, ହଁ। ମା ପୁଅର ସମ୍ପର୍କ। ଏ ବୁଆ ହୋ। ଆର୍ ଗୁଟେ ସମ୍ପର୍କ ହଉଛେ। କେନ୍ଟା? ଏ ଭାଇ ଭଉଣୀରେ ଗେଲା ପିରତି ରେ, ଶୁନ କଲି ଯୁଗ ରୀତି। ଏ ଭାଇ ଭଉଣୀରେ ଗେଲା ପିରତି ଗା, ଶୁନ କଲି ଯୁଗ ରୀତି। ଯେତେବେଲେ ଛାଡ଼ି ଦେଇଥିଲି ଅଧାରେ। ହଏ, ହଏ। ତ କାଲି ଯେତେବେଲେ କୃଷ୍ଣକେ କହିଛେ, ପ୍ରଭୁ, ତୁମର ରକ୍ତ ପିଇବିନି। ହଁ। ହେଲେ କଲି ଯୁଗେ ମୁଇଁ କେନ୍ତା କରମି ଯେ କହ। ନା ମୋ ପିଲା। ହାଁ? ଇଆଡୁ ଅଧା ଲମେଇ ନଉଛୁ ଆର୍ ସାଡୁ ଅଧା ଲମେଇ ନଉଛୁ, ସାଡୁ ଅଧା। ସଖା, ତ ସେ ସମୟରେ କୃଷ୍ଣ କହିଥିଲେ, କାଁ ବୋଇଲେ? କାଲିକେ କାଁ ବୋଲିଥିଲେ? ହଏ। ଆରେ ନେପାଳ ମଠରେ ଖଣ୍ଡା ଜାତ ହେବ ରେ, ସେ ଖଣ୍ଡା ଧରିବୁ ଯାଇ। ଆହା। ଇ କଳି ଯୁଗ ଯେତେବେଲେ ଶେଷ ହେବା, ନେପାଳ ମଠରେ ଖଣ୍ଡା ଜାତ ହେବାର, ସେ ଖଣ୍ଡା ଧରିବୁ ଯାଇ। ହଁ। ସେ ଖଣ୍ଡା ଧରି ଆଗ ଦୁର୍ଗା ମୈୟାର ତ୍ରିପୁରକେ ଦେବୁ ଦହି। ଦହି। ତ ଗୁଟେ ବେଲକେ ସାପ। ମହାଭାରତ ଯୁଦ୍ଧ ସାରିଦେବେ। ଆଚ୍ଛା। ତ ଯେତେବେଲେ କଳି ଯୁଗ ଶେଷ ହେବା, କେନ୍ତା ହେବା? କେନ୍ତା ହେବା? ସଖା। ହଁ। ଆରେ ଶୂନ୍ୟ ପଡ଼ିବ ଘଡ଼ଘଡ଼ିରେ, ବାବୁ ବାସୁକି ଛାଡ଼ିବ ରଡ଼ି। ବିନା ମେଘରେ ବଜ୍ରପାତ ହେବା, ବିନା ମେଘରେ ଘଡ଼ଘଡ଼ି ଶବ୍ଦ ହେବା। ଆର୍ କେନ୍ ଗାଁରେ କୁଲିଆ ମାନେ ରଡ଼ବାର ଦେଖୁଛୁ? କୁଲିଆ କେନ୍ ରେ ବୁଆ, ତାର୍ ନା ଛା ବି ନାଇଁ ପାଇବାର ମୁଇଁ। ଯେତେବେଲେ କଳି ଯୁଗ ଶେଷ ହେବା, କେନ୍ତା ହେବା? କେନ୍ତା ହେବା? ଆରେ ଗ୍ରାମେ ଡାକିବେ ଶୃଗାଳରେ, ବାବୁ ଧ୍ୱଂସ ହେବ କଳିକାଳ। ସତେ କାଁ? ଇଟା ଭଜନ ମାଲାରେ ଭୀମ ଭୋଇ ସନ୍ତ କବି ଲେଖି ଦେଇଛନ୍। ହଏ, ହଏ। ଆରେ ଗ୍ରାମେ ଡାକିବେ ଶୃଗାଳରେ, ବାବୁ ଧ୍ୱଂସ ହେବ କଳିକାଳ। ସଖା, ଇ ସବୁ ଗାଁରେ ଗୁଟେ ନଡ଼ିଆଟେ ପିଡ଼ି ଦଉଛନ୍, ଗୁଟେ ପଥର ପ୍ରତିମା, କେନେ କାଲି, କେନେ ମେଟାକାନୀ, କେନେ ପିତାବଲି, କେନେ ଗରାମପତି। ହଁ, ହଁ। ଇମାନକେ ବୟସ କରୁଛନ୍। ବୟସ କରୁଛନ୍, ସେନ୍ଦୁର, ଧୂପକାଠି, ଚଉଲ ଦେଇକିରି। ଆମକୁ ଜୁଗିଛନ୍। କଳି ଯୁଗ ଯେତେବେଲେ ଶେଷ ହେବା, ହଁ। ଇଟା ଛେକି କରି ରଖବେ, ଆମେ କେନ୍ ଆଡ଼େ ପଲାଲେ ବି। ହଁ। ତାକର୍ ଠାନୁ ଆର୍ ପଲେଇ ନି ପାରୁନୁ। ଆର୍ କେନ୍ ଆଡ଼େ ପଲାବୁ? ତାହାକେ କିଏ ଜୁଗେଇଛେ? ସଖା, ଆର୍ ସେହି କାଳେ ଇଷ୍ଟ ଦେବୀ ଧରିବେ ଖର୍ପର କାତି। ସେହି କାଳେ ଇଷ୍ଟ ଦେବୀ ଧରିବେ ଖର୍ପର କାତି। ବାବୁ, ଇ କଲି ଯୁଗ ଭିତରେ ଶୁନବୁ ପୁରାଣର ରୀତି। ବାବୁ, ଇ କଲି ଯୁଗ ଭିତରେ ଶୁନବୁ ପୁରାଣର ରୀତି। ସଖା, ତ ଯେତେବେଲେ ମହାଭାରତ ଯୁଦ୍ଧ କଳି ଯୁଗେ ଗୁଟେ ବେଲେ ହେବା, ହଁ। ଆରେ ଉତ୍ତର ଦିଗୁ ଆସିବେ ପଞ୍ଚୁ ପାଣ୍ଡବ। ଆର୍ ଅର୍ଜୁନ ଗାଣ୍ଡିବ ଧନୁ କାନ୍ଧରେ ଦେବ ଗୀତିବ। ସଖା, ତ ଭୀମ ଭୋଇ ସନ୍ତ କବି ଲେଖିଛେ। ହଁ। ଆର୍ ଅଚ୍ୟୁତାନନ୍ଦ ବି ମାଳିକାରେ ଲେଖିଦେଇଛେ। କାଁ ଲେଖିଛେ? ଉତ୍ତର ଦିଗରୁ ଯେତେବେଲେ ପଞ୍ଚୁ ପାଣ୍ଡବ ଆସବେ, ହେଲା ଦୁର୍ଗା ରୂପରେ କିଏ ରକ୍ତ ପିଇବା? କିଏ ରେ ବା? ଆର୍ ସେହି କାଳେ ଦୁର୍ଗା ରୂପ ଧରିବ ମାତା ଦ୍ରୌପଦୀ। ଆର୍ ସେହି କାଳେ ଦୁର୍ଗା ରୂପ ଧରିବ ମାତା ଦ୍ରୌପଦୀ। ବାବୁ, ଇ କଳି ଯୁଗ ରୀତିରେ ଶୁନ ପୁରାଣର ରୀତି। ବାବୁ, ଇ କଳି ଯୁଗ ରୀତିରେ ଶୁନ ପୁରାଣର ରୀତି। ଯେନ୍ ଦ୍ରୌପଦୀ ଦୁଶାସନର ରକ୍ତକେ ପିଇଥିଲେ, ଇ କଳି ଯୁଗର ରକ୍ତ ପିଇବାକେ ତାହାକେ କେତେ ଟାଇମ୍ ଲାଗବା? ମାତ୍ର ୱାନ୍ ଟାଇମ୍। ସଖା, ତ ଉତ୍ତର ଦିଗରୁ ପଞ୍ଚୁ ପାଣ୍ଡବ ଆସବେ, ପୂର୍ବ ଦିଗରୁ କିଏ ଆସବେ? ଆରେ ପୂର୍ବ ଦିଗରୁ ଆସିବେ ରାମ ଲକ୍ଷ୍ମଣ। ଆରେ କୋଦଣ୍ଡ ଧନୁରେ ବାବୁ ମାରିବେ ରେ କୋଟି ସୈନ୍ୟ। ସଖା, ପୂର୍ବ ଦିଗରୁ ରାମ ଲକ୍ଷ୍ମଣ ଯେତେବେଲେ ଆସବେ, ହଁ, ହଁ। ତ ଦୁର୍ଗା ରୂପରେ ସୀତା ଦେବୀ, ହଁ। ବିଲଙ୍କାରେ ସହସ୍ର ଶିରାର ରକ୍ତକେ ପିଇଥିଲା, ତାର ଅଁଥିକେ ପୟତା କରିଥିଲା। ଆଚ୍ଛା। କିଏ? ସୀତା ଦେବୀ। ବାহ ଗୋ। ତ ଇ କଳି ଯୁଗ ରକ୍ତ ପିଇବାକେ ତାହାକେ କେତେ ଟାଇମ୍ ଲାଗବା? ମାତ୍ର 2 ସେକେଣ୍ଡ। ଆର୍ ସେହି କାଳେ ସୀତା ଦେବୀ ଧରିବ ଖର୍ପର କାତି। ଆର୍ ସେହି କାଳେ ସୀତା ଦେବୀ ଧରିବ ଖର୍ପର କାତି। ସଂସାରର ରୀତି। ସଖା, ଉତ୍ତର ଦିଗରୁ ପଞ୍ଚୁ ପାଣ୍ଡବ ଆସିବେ। ଯେତେବେଳେ ମହାଭାରତ ଯୁଦ୍ଧ ବେଳେ ହେବା କଳିଯୁଗେ, ହଁ। ତ ପୂର୍ବ ଦିଗରେ ରାମ ଲକ୍ଷ୍ମଣ ଆସିବେ, ହଁ। ତ ପଶ୍ଚିମ ଦିଗରୁ କିଏ ଆସିବେ? କିଏ ରେ ବୁଆ? ଆରେ ପଶ୍ଚିମ ଦିଗୁ ଆସିବା ସେ ଦୁର୍ଯ୍ୟୋଧନ। ଆର୍ ସଙ୍ଗତରେ ଥିବେ ବାବୁ ତାହାର ଯେ ଭୀଷ୍ମ ଦ୍ରୋଣ। ସଖା, ତ ଭୀଷ୍ମ ଦ୍ରୋଣକେ ଧରିକି ଯେତେବେଳେ ରାଜା ଦୁର୍ଯ୍ୟୋଧନ ଆସବା, ହଁ। ସେ ସମୟରେ କେନ୍ତା ହେବା ଜାନିଛୁ? କେନ୍ତା ହେବା ରେ ବୁଆ? ବାବୁରେ, ନେପାଳ ମଠରେ ଖଣ୍ଡା ଜାତ ହେବ ରେ। ଆର୍ ସେ ଖଣ୍ଡା ଧରିବ ଯାଇ, ସେ ଖଣ୍ଡା କିଏ ଧରବା? ଆର୍ ସେହି ଖଣ୍ଡା ଧରି ଆର୍ ସେହି ଆଦି ମାତା, ସେହି ଖଣ୍ଡା ଧରି ସେହି ଆଦି ମାତା ତ୍ରିପୁରକେ ଦେବା ଦହି ସୁଜ୍ଞ ଜନ, ତ୍ରିପୁରକେ ଦେବା ଦହି। ସଖା, ତ ଦକ୍ଷିଣ ଦିଗରେ କିଏ ଅଛେ? କିଏ? କାଳ ଯମ। କାଳ ଯମ। ଯେ ସତ୍ୟ, ଶାନ୍ତି, ଦୟା, କ୍ଷମାକେ ଆଶ୍ରା କରିଥିବା, ସେ ନିଶ୍ଚୟ ବୈକୁଣ୍ଠକେ ଯିବା। ଆର୍ ଯେ ପରର ଚୁରି, ଦାରି, ମିଥ୍ୟା, ହତ୍ୟା କରିଥିବା, ସଦା ସର୍ବଦା ପରର ପାପେ କଥାରେ ଘାଣ୍ଟି ହଉଥିବା, ତାର ଲାଗି ନର୍କ କୁଣ୍ଡେ ସଦା ସର୍ବଦା ଯମ ରଖିଦେଇଛେ। ବେଶ। ସଖା, ହଁ। ତ ଗୁଟେ ହାତେ ନାଇଁ ବାଜେ ତାଲି ରେ ସରଙ୍ଗ ମଲି। ତେତଲ ପତ୍ରେ କେନେ ହେବା ଖଲି। ଆଜ୍ଞା, କାଁ ବୋଲୁଥିଲେ? ସେଟା, ହଏ ରେ ବୁଆ।